ଯଦି ଆପଣ ବି ଜଣେ ଚାଷୀ ଅନ୍ ବେଲେ ଆପଣଙ୍କର୍ ଲାଗି ଗୁଟେ ଖୁସି ଖବର ଆଏ। ମୋହନ ମାଝୀ ସରକାର ସିଏମ୍ କିଷାନର ଚତୁର୍ଥ କିସ୍ତି ରିଲିଜ୍ କରବାକେ ଯାଉଛନ୍। ବାକି କିଛି ଚାଷୀ ଇ କିସ୍ତି ପାଇବାରୁ ବାଦ୍ ପଡ଼ବେ। ତ କେନ୍ମାନେ ଇ କିସ୍ତି ନାଇଁ ପନ୍, ଭିଡିଓରେ ଆଗକେ ଜାନମା। ତ ପହେଲା ଆମେ ଜାନମା କି ସିଏମ୍ କିଷାନର 4 ନମ୍ବର ଇନଷ୍ଟଲମେଣ୍ଟଟା କେବେ ଆସବା, ଯେନ୍ଟା କି ଆପଣଙ୍କ ମନେ ବି ପ୍ରଶ୍ନ ଥିବା। ତ ସ୍କ୍ରିନରେ ଆପଣ ଦେଖିପାରୁଥିବେ, ସେପ୍ଟେମ୍ବର 2024 ନୂଆଖାଇ ଅବସରରେ 46 ଲକ୍ଷ ଚାଷୀଙ୍କ ଆକାଉଣ୍ଟକୁ 925 କୋଟି ଟ୍ରାନ୍ସଫର କରାଯାଇଥିଲା। ସେନ୍ତା ହି 2 ନମ୍ବର ଇନଷ୍ଟଲମେଣ୍ଟ, ଯେନ୍ଟା କି ଏପ୍ରିଲ 30, 2025 ଅକ୍ଷୟ ତୃତୀୟା ଅବସରରେ 51 ଲକ୍ଷ ଚାଷୀ ଭାଇଙ୍କ ଆକାଉଣ୍ଟକୁ 1025 କୋଟି ଟ୍ରାନ୍ସଫର କରାଯାଇଥିଲା। ସେନ୍ତା ହି 3 ନମ୍ବର ଇନଷ୍ଟଲମେଣ୍ଟ ଅଗଷ୍ଟ 27, 2025 ନୂଆଖାଇ ଅବସରରେ ସିଏମ୍ ମୋହନ ମାଝୀଙ୍କ ଦ୍ୱାରା 1041 କୋଟି 51 ଲକ୍ଷ ପ୍ଲସ୍ ଚାଷୀଙ୍କୁ ପଠାଯାଇଥିଲା। ତ ଇନ ଆପଣ ଦେଖିପାରୁଥିବେ, ନୂଆଖାଇ ଆଉ ଅକ୍ଷୟ ତୃତୀୟା ଯେତେ ବି ଇନଷ୍ଟଲମେଣ୍ଟ ମିଲିଛେ, ଇ 2 ଦିନ ହିଁ ମିଲିଛେ। ଆନି କି ଇ ବର୍ଷ ବି ଏକ୍ସପେକ୍ଟେଡ୍ ଅଛେ ଯେ ଇ ଯେନ୍ ଆସବା ଅକ୍ଷୟ ତୃତୀୟା ଦିନ ହିଁ ସିଏମ୍ କିଷାନର ଚତୁର୍ଥ ଇନଷ୍ଟଲମେଣ୍ଟଟା ଆସବା। ଆଉ ଇତାର ଆସବା 99% ଚାନ୍ସ ଅଛେ। ବାକି ଏ ଯାଏ ଅଫିସିଆଲ ନୋଟିଫିକେସନ୍ ନାଇଁ ଆବାର, ବାକି ବହୁତ ଶୀଘ୍ର ଆସିଯିବା। ତ ଇ ବର୍ଷ ଆମର ଅକ୍ଷୟ ତୃତୀୟାଟା ପଡୁଛେ 19 ଏପ୍ରିଲରେ, ଆଉ ସେଦିନ ପଡୁଛେ ରବିବାର। ତ ଇନ ଗୁଟେ ଦୁଇ ଦିନର ଆଗ ପଛ ହେଇପାରେ, କାଏଁ ଯେ କି ସଣ୍ଡେ ପଡୁଛେ, ତ ସେଦିନ ବ୍ୟାଙ୍କଟା ବନ୍ଦ ରହେ। ତ ଇ ଚତୁର୍ଥ ଇନଷ୍ଟଲମେଣ୍ଟ ବି 51 ଲକ୍ଷ ପ୍ଲସ୍ ଚାଷୀଙ୍କ ଆକାଉଣ୍ଟକୁ ପଇସା ଆସବା। ମୁଇଁ ଭିଡିଓ ଷ୍ଟାର୍ଟିଂରେ ଆପଣଙ୍କୁ କହିଥିଲି କି କିଛି ଚାଷୀ ଇନୁ ବାଦ୍ ପଡ଼ବେ, ତ କେନ୍ ମାନେ ବାଦ୍ ପଡ଼ବେ, ଆସୁନ୍ ଜାନମା। ଦେଖୁନ୍, ଯେନ୍ ମାନଙ୍କର ଆଧାର ଲିଙ୍କ ନି ନା, ସେମାନେ ବାଦ୍ ପଡ଼ବେ। ଯଦି ଡିବିଟି ବନ୍ଦ ହେଇଯାଇଛେ, ସେମାନଙ୍କୁ ନାଇଁ ମିଲେ। ଆଉ ତାର ସାଙ୍ଗେ e-KYC ସମ୍ପୂର୍ଣ୍ଣ ନାଇଁ ଥିଲେ, e-KYC ଯଦି ପେଣ୍ଡିଂ ଅଛେ ବେଲେ ସେମାନଙ୍କୁ ବି ନାଇଁ ମିଲେ। ତ ମେନ୍ ଆପଣ କେନ୍ତା କରି ଚେକ୍ କରବେ, ଆସୁନ୍ ଜାନମା। ଗୁଗଲରେ ସିଏମ୍ କିଷାନ ଷ୍ଟାଟସ୍ ଲେଖି ସର୍ଚ୍ଚ କରବେ, ଆଉ ଇନ ଫାର୍ଷ୍ଟ ବାଲା ଅପସନ୍‌କେ କ୍ଲିକ୍ କରିନେବେ। ଆଉ ଏନ୍ତା କିଛି ଶୋ ହେଇଯିବା, ଆଉ ଇନ ନିଜର ଷ୍ଟାଟସ୍ ଚେକ୍ କରିପାରବେ। ତ ଇନ ନିଜର ଆଧାର ନମ୍ବରଟା ଦେଇଦେବେ, ଆଧାର ନମ୍ବର ୟା ଫିର୍ ଟୋକେନ୍ ନମ୍ବର। ତ ଆପଣ ଆଧାର ନମ୍ବର ହିଁ ଦେଇଦେବେ, ଟୋକେନ୍ ନମ୍ବର ମନେ ରଖିଛନ୍ ବେଲେ ଟୋକେନ୍ ନମ୍ବର ଦେଇଦେବେ। ଆଉ ଆଧାର ନମ୍ବର ଦେଇ ସାରଲା ପରେ ଇନ କ୍ୟାପଚାଟାକେ ଫିଲ୍ କରିନେବେ। କ୍ୟାପଚା ଫିଲ୍ କଲା ପରେ ଶୋ ଉପରେ କ୍ଲିକ୍ କରବେ। ତ ଏନ୍ତା କିଛି ଆପଣଙ୍କ ଆପ୍ଲିକେସନ୍ ଷ୍ଟାଟସ୍‌ଟା ଶୋ ହେଇଯିବା। ଇନ ହିତାଧିକାରୀର ସବୁ ଡିଟେଲ୍ସ ଶୋ ହେଇଯିବା। ଆଉ ଦେଖୁନ୍, ଇନ ଆପ୍ଲିକେସନ୍ ଫର୍ମ କମ୍ପ୍ଲିଟେଡ୍ ଲେଖା ହେଇଛେ, VAW verification completed, block verification completed, district verification completed, collector verification completed ଆଉ ଷ୍ଟେଟ୍ ଭେରିଫିକେସନ୍ ବି କମ୍ପ୍ଲିଟେଡ୍। ଆଉ ଇନ ଦେଖ, ଏଲିଜିବିଲିଟି ଷ୍ଟାଟସ୍ ଲେଖା ହେଇଛେ, ସେଟା ବି ସେନ ଏଲିଜିବୁଲ୍ ଲେଖା ହେଇଛେ। ଯଦି ଆପଣଙ୍କର ଇନ ପେଣ୍ଡିଂ, e-KYC pending ଏନ୍ତା କିଛି ଲେଖା ହେଇଥିବା ବେଲେ ଆପଣଙ୍କୁ e-KYC କରବା ନିହାତି ଜରୁରୀ। ତ କେନ୍ତା କରବେ? ବେକ୍ ପଲେଇ ଆଇବେ ଆଉ ଥ୍ରୀ ଲାଇନ୍‌ରେ କ୍ଲିକ୍ କରବେ ଇନ। ଆଉ ଇନ ଦେଖ, ଚାଷୀଙ୍କ ନିମନ୍ତେ ଲେଖା ହେଇଛେ, ସେନ କ୍ଲିକ୍ କରବେ। ଆଉ e-KYC ଲେଖା ହେଇଛେ, ସେନ କ୍ଲିକ୍ କରବେ। ତାରପରେ ଏନ୍ତା କିଛି ଶୋ ହେଇଯିବା। ଆଉ ଇନ ଆପ୍ଲିକେଣ୍ଟର ଆଧାର ନମ୍ବରଟା ଦେଇଦେବେ। ଆଉ ତଲେ କ୍ୟାପଚା ଫିଲ୍ କରିକିନା ଗେଟ୍ OTP ଉପରେ କ୍ଲିକ୍ କରବେ। ତ ଇନ ଦେଖୁନ୍, ଏନ୍ତା କିଛି ଶୋ ହଉଛେ। ଯେହେତୁ ଆମର ଅଲରେଡ଼ି e-KYCଟା କମ୍ପ୍ଲିଟେଡ୍ ଅଛେ, ତ ଏନ୍ତା କିଛି ଶୋ ହଉଛେ। ଯଦି ଆପଣଙ୍କର e-KYC pending ଅଛେ ବେଲେ ଆପଣଙ୍କ ଫୋନ୍‌ରେ OTPଟେ ଆଇବା, OTP ଦେବେ, ସବମିଟ୍ କରବେ, ଆପଣଙ୍କ e-KYC complete ହେଇଯିବା। ଯଦି ଆପଣଙ୍କ ଆଧାରରେ ମୋବାଇଲ୍ ନମ୍ବର ରେଜିଷ୍ଟର ନି ନା ବେଲେ ଆପଣଙ୍କୁ CSC centre ଯାଇକରି ଫିଙ୍ଗର ପ୍ରିଣ୍ଟ ୟା ତ I scan ଦେଇକରି ଆପଣଙ୍କୁ e-KYC କରବାକେ ପଡ଼ବା। ଯଦି ଆପଣଙ୍କର ବି ସେନ e-KYC pending ଲେଖା ଆଉଛେ ବେଲେ ଜଲ୍ଦି କରିନଉନ୍, ଆପଣଙ୍କୁ ବି 4 ନମ୍ବର ଇନଷ୍ଟଲମେଣ୍ଟ ମିଲିଯିବା। ଆଉ ଯଦି ସବୁ କିଛି ଗ୍ରୀନ୍ ଦେଖାଯାଉ ବେଲେ ଆପଣଙ୍କୁ କିଛି ଟେନସନ୍ ନେବା ନି ନା। ଯେବେ ସରକାର ପଇସା ରିଲିଜ୍ କରବେ, ଆପଣଙ୍କର ପଇସା ବି ଆକାଉଣ୍ଟକେ ପଲେଇ ଆସବା। ଯଦି ଭିଡିଓଟା ଇନଫର୍ମେଟିଭ୍ ଲାଗଲା ବେଲେ ଗୁଟେ ଲାଇକ୍ କରିଦଉନ୍ ଆଉ ଇ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରି ରଖୁନ୍, କାଏଁ ଯେ କି ଇନ ଆଗକୁ ବି ଏନ୍ତା ହିଁ ନୂଆ ନୂଆ ଅପଡେଟ୍ ଦେଖବାକେ ମିଲବା। ଧନ୍ୟବାଦ।